အားလုံးပဲမင်္ဂလာပါခင်ဗျာကျွန်တော်တို့ရဲ့မင်းသိင်္ဂါ channel ကနေပြန်လဲကြိုဆိုလိုက်ပါတယ်ကျွန်တော်တို့ရဲ့မင်းသိင်္ဂါ channel ကနေဒီနေ့တင်ဆက်ပေးမယ့်အကြောင်းကတော့ဒါရဲ့တပတ်စာတဲတော်ပင်ဟောဇင်းကြီးကိုတင်ဆက်ပေးမှာဖြစ်ပါတယ်ခင်ဗျာအကြံအစည်တဲတော်ပင်ဟောဇင်းကြီးရဲ့ဖြစ်ပါတယ်ပြောစမ်းကြီးကိုနားမစင်ဘူးလားကျွန်တော်တို့ရဲ့မင်းသိင်္ဂါ channel ကို subscribe လုပ်ရပြီဆိုရင် subscribe လေးနဲ့ဒီအားပေးကြကြပါခင်ဗျာလိုက်ရန် share လေးလည်းလုပ်ကြည့်တော့ဖို့မမေ့ကြပါနဲ့ခင်ဗျာအားလုံးတော့ကြည့်ရှုလို့ချစ်မိတ်တွေချစ်ပြန်ပေါင်းစိတ်ချမ်းသာခြင်းကိုယ်ကျန်းမာခြင်းတွေပြည့်စုံကြပါစေလို့လည်းကျွန်တော်တို့ရဲ့မင်းသိင်္ဂါ channel ကနေစုတောင်းမြစ်တာပို့ထားလိုက်ပါတယ်14ရက်10လ2023ကနေ20ရက်10လ2023အထိပေါ့နော်တပတ်တာကာလမှာတွေ့ကြရမယ်ကံကြမ္မာဆိုးကောင်းများအတွက်ဒုက္ခကြေပွင့်တဲရောနမိဖတ်ကြပြီးမှာဖြစ်ပါတယ်နော်အဲ့တော့ပထမအဆုံးကျွန်တော်တို့တနင်္ဂနွေသားသမီးတွေအတွက်တဲရောချိုးလိုက်ပါမယ်နော်အဲ့တော့ပထမအဆုံးတနင်္ဂနွေသားသမီးတွေအတွက်ကြာလာတဲ့တဲတော်နမိတ်ကကြတော့ဗာနမိတ်ကြလဲဆိုတော့ဒါတနင်္ဂနွေသားသမီးများ14ရက်10လ2023ကနေပြီးတော့20ရက်10လ2023ဒီကြာလာတဲ့တဲတော်နမိတ်ဖြစ်ပါတယ်ဒီနမိတ်ကဆိုရင်တော့ကံကြမ္မာလဲဘိန်လို့အမည်ရတဲ့နမိတ်ဖြစ်ပါတယ်ကံကြမ္မာလဲဘိန်ဆိုတာဘာကိုညွှန်ပြတာလဲဆိုတော့ကံကြမ္မာရဲ့ကောင်းသောအပြောင်းလဲဖြစ်မဲ့နမိတ်ပေါ့နော်အပြောင်းလဲဖြစ်မဲ့အချိန်ကာလဖြစ်ပါတယ်ဒါကြောင့်တနင်္ဂနွေသားသမီးတွေဟာဒီကာလမှာအလုံးနေရာအပြောင်းလဲတွေနေရာတိုင်းကင်းအပြောင်းလဲတွေကြုံတွေ့ရတတ်ပါတယ်တနေရာနေတနေရာကိုပြောင်းရွှေ့ပြီးတော့လောက်ကန်အောင်မြင်မှုရတတ်တဲ့အချိန်ကာလဖြစ်ပါတယ်အဲ့တော့ဒီကာလမှာတနင်္ဂနွေသားသမီးတွေဟာအပြောင်းလဲနဲ့ပတ်သက်ရင်လုံးဝမကြောက်ပါနဲ့အပြောင်းလဲတိုင်းအပြောင်းလဲတိုင်းဟာကောင်းသောအပြောင်းလဲဖြစ်ပါတယ်နောက်တော့အတိတ်ကာလတုန်းကမိမိဇွဲလုံးလာဝရိယနဲ့ကြောသာအားထုတ်ခဲ့တဲ့ကိစ္စတွေဟာအောင်မြင်မှုရတတ်တဲ့အချိန်ကာလဖြစ်ပါတယ်။အောင်မြင်မှုရတတ်တဲ့အချိန်ကာလဖြစ်တဲ့အဖက်ဖက်ကအစဉ်ပြေခြင်း၊ပြန်ကောင်းခြင်း၊စိတ်ချမ်းသာရခြင်း၊အောင်မြင်မှုရခြင်းတွေကြုံရတတ်တယ်။နောက်တစ်ခုကတနင်္ဂနွေသားသမီးတွေဟာဒီကာလမှာထင်းငေါ့နေတဲ့ကိစ္စတွေ၊ကြံ့ကြာနေတဲ့ကိစ္စတွေနော်မတည်မကြဖြစ်နေတဲ့ကိစ္စတွေဟာရက်ပိုင်းအတွင်းလပိုင်းအတွင်းမှာအောင်မြင်မှုရသွားတတ်တဲ့အချိန်ကာလမျိုးဖြစ်တတ်ပါတယ်။ဒါငွေချင်းနဲ့ပတ်သက်ရင်ခက်ခဲနေတယ်မပူနဲ့အဆင်ပြေသွားမယ်။နောက်လုပ်ငန်းနဲ့ပတ်သက်ပြီးတော့ခက်ခဲနေတယ်အဆင်ပြေသွားမယ်။နောက်ကိုကအလုပ်ကိစ္စတွေစောင့်ဆိုင်းနေရတယ်ကြာနေတယ်နိုင်ငံခြားနဲ့ပတ်သက်တဲ့ကိစ္စတွေထင်းငေါ့နေတယ်ကြာနေတယ်ဆိုရင်ရက်ပိုင်းလပိုင်းအတွင်းမှာအဆင်ပြေသွားတတ်တယ်အောင်မြင်တတ်တယ်ကံတာတာမျိုးရှိပါတယ်နော်။ဒါကြောင့်တနင်္ဂနွေသားသမီးတွေအတွက်ကြာလာတဲ့တဲတော်နမိတ်ကကြတော့အကြောင်းမျိုးမျိုးနဲ့ထင်းငေါ့နေတဲ့ကြံ့ကြာနေတဲ့ကိစ္စတွေအစဉ်ပြေနိုင်တဲ့ကံတာတာမျိုးရှိတယ်။ကျမရဲ့ညံ့နေရာနဲ့ကျမရဲ့တွေပြန်လဲပြီးတော့ကောင်းမွန်လာတတ်တယ်။ငွေကြေးနဲ့ပတ်သက်တဲ့ကိစ္စတွေမှာထင်းငေါ့ကြံ့ကြာနေတာနဲ့ပြန်လဲပြီးတော့အစဉ်ပြေတတ်တယ်။နောက်ကာလကြာချင်းစောင့်ဆိုင်းနေတဲ့ကိစ္စတွေရက်ပိုင်းလပိုင်းတွေမှာအောင်မြင်မှုရတတ်တဲ့အချိန်ကာလဖြစ်ပါလိမ့်။ကွဲကွာနေတဲ့ချစ်သူ၊ကွဲကွာနေတဲ့အိမ်တော်ဘက်တွေနဲ့ပြန်လဲပြီးတော့စုံစည်းရတတ်တဲ့အချိန်ကာလမျိုးဖြစ်တတ်ပါတယ်။အဲ့တော့တနင်္ဂနွေသားသမီးတွေဟာဒီကာလမှာအပြောင်းလဲလုပ်ဖို့လုံးဝဝင်မလေးပါနဲ့အလုပ်ပြောင်းဖို့နေရာပြောင်းဖို့စိတ်ကူးနေတယ်ယူရနေတယ်ရီမန်းနေတယ်တနင်္ဂနွေသားသမီးတွေအတွက်ဒီမှာမှကောင်းသောအချိန်ကာလဖြစ်တယ်လို့ပြောမှာဖြစ်ပါတယ်နော်ဒါတော့တနင်္ဂနွေသားသမီးများ14ရက်10လ2023ခုနှစ်ကနေပြီးတော့20ရက်10လ2023ဒီတပတ်တာကာလမှာတွေ့ကြရမယ့်ကံကြမ္မာအဆိုးကောင်းများအတွက်ကျဲတော်နမိတ်ဖတ်ကြားပေးကြတာဖြစ်ပါတယ်အဲ့တော့တနင်္ဂနွေသားသမီးတွေအတွက်အရေးကြီးတဲ့တနင်္ဂနွေသားသမီးတွေအတွက်ပေါ့နော်ကျွန်တော်တို့ကြံကောင်းစေတဲ့အရာပြောရမယ်ဆိုရင်တော့အနဲ့ရောင်နဲ့အစိမ်းရောင်နဲ့ကောင်းပါတယ်နော်တနင်္ဂနွေသားသမီးတွေအတွက်ကြံကောင်းစေတဲ့အရာကိုပြောပါဆိုရင်အနဲ့ရောင်အစိမ်းရောင်ကောင်းတယ်နောက်ထီတိုးတာတွေကံသမဲတိုးတာတွေဝါသနာပါတဲ့တနင်္ဂနွေသားသမီးတွေဆိုရင်ခွန်အစာ၄စုံ၄စာ9စုံစတဲ့နံပါတ်တွေကိုရှာပြီးတော့ထိုးပါ။နောက်မြတ်စွာဘုရားရှင်ကိုရောမြတ်ကြီးဟောစနေနံနဲ့ပတ်သက်တဲ့ဗန်းတွေအစာတောက်တွေအသီးနှံတွေကတ်လူပူဇော်ပြီးတော့ဆုတောင်းပါ။အញ្ញံခိုက်တွေပြပြပြီးတော့ကောင်းကျိုးလိုရာဆန္ဒရရှိစေမှာဖြစ်ပါတယ်။နောက်တနင်္ဂနွေသားသမီးတွေအတွက်အရေးကြီးတဲ့လုပ်ငန်းဆောင်တာတွေလုပ်မယ်ဆိုရင်စနေနေ့နဲ့ဗုဒ္ဓဦးနေ့နဲ့ကောင်းပါတယ်။စနေနေ့နဲ့ဗုဒ္ဓဦးနေ့တွေမှာလှုပ်ဆောင်နေရခြင်းမိမိတို့အတွက်ကံကြမ္မာရဲ့အထောက်အပံ့ဖြစ်စေမှာဖြစ်ပါတယ်။ဒါတနင်္ဂနွေသားသမီးများကျွန်တော်တို့14ရက်10လ2023ကနေပြီးတော့20ရက်10လ2023အထိတပတ်တာကာလမှာတွေ့ကြရမယ်ကံကြမ္မာဆိုးကောင်းများအတွက်ဒုက္ခကြေပွင့်တဲတော်နမိတ်ဖတ်ကြားပေးကြတာဖြစ်ပါတယ်နော်
के मिंगला बा कैसे ले भी रहो तने लाद आदमी में आ रहे कहने में फजा भी माप से पा रहे ना तने लाद आदमी रह रहे तेरो छुलाई पावी कह तने लाद आदमी में आ सले ये सेला नटाव नजे दो आने नजे ये सेला नटाव नजे दो डी चला रहे तेरो नमे का क्वेबलान नलों रे दंगेरा नमे इच्छे पा रहे ना क्वेबलान नलो लूलें दिया उने लोमा भी दिया उदी क्वेबलान नलों गो दिया उने दिया पेगा निरे अबे यू म्या डा निरे दिंगेरा नमे इच्छे पा रहे राजा तने ला दाद मीरे आ दिगाला मा क्वेबलाय दे वे आजा रो सिवाउ जा जोड़े जें आउम्यें जें ने उन्हों जा रे तेरो नमे इच्छे पा रो रेना दाद मीरे आ दिगाला मा कैंदा रा काउंडा पा काउमोने अलो गाइने कुंये रे कुंना ने याशी डा डे नो काउमोने दरिंद गारे चा डा डे को शाबुए निरे अगु निरे लोले गुगु या डा डे चेंगाला अप्छे पा अरे अधिकार और दिन में दी अच्छे इन्होंने पता है कैंदा रा अटू काम होने ने में इसे पारे अरे अलग कहने पता है को आधे लुजी था माँ अकुन ये रे डाउन बो जोधा ने रे आठ होने रे तो इन्हें भें लोले गुगु याद आते चिंगला आपसे पारे अलग कहने कुन ये कुन्ला ने याद आते कहने माँ गाँव ने चौमा आते अलग रे माँ यादू डोजीन और लादा डोजीन निया गाँव याजीन याद आते लोभ कहीं बैठे मीठा दूध मिलने ने पूवा उस आमिया पीरो माँ आमिया मुझे आते चेंगला अच्छे बात रागों ने दिखाला माँ दो गांव दिया गांव लोग आते साइन बनो अब याने सुबह भी और लोग कहीं साइन में तो ये बोविरो आमिया मुझे आते माचे बारे चेचे मिठारी यारे ने पते रे ने में इच्छे दे दो तने ला แกงกาวเนี่ยဖြစ်တတ်တဲ့အချိန်ကာလဖြစ်တယ်။နောက်ခွဲပလန်းနှလုံးပေါ်မှာကျမ်းမာရေးနဲ့ပတ်သက်တဲ့သင်္ကေတကိုပြတဲ့အတွက်ဒီကာလမှာတင်းနေလာသားသမီးတွေအတွက်လည်းကျမ်းမာရေးအထူးကောင်းမွန်နိုင်တဲ့အချိန်ကာလမျိုးဖြစ်တတ်ပါတယ်။နောက်တစ်ခုအပြင်သားရေးကိစ္စတင်းနေတဲ့ပတ်သက်တဲ့ကိစ္စတွေမှာဆိုရင်တော့ကိုချစ်တဲ့လူတွေနဲ့အတူတကွာအတတ်ပညာသင်ယူရခြင်းတွေကျုံတွေ့ရတတ်တဲ့အချိန်က
ก็มีอะไรนี่เลยก็สุดดาวนี่เลยก็ยี่ก็โลจีเนี่ยอะไรเดี๋ยวจะว่ายาสีลานัยเนี่ยเช่นกาลาเช่นไรเนาะดีเจ้าหน้าที่มาหรอกันจะมาสู้อันเนี้ยที่ดีมามาไม่ใช่เปล่าเนาะแล้วเดี๋ยวนี้ดาวมีเดียด้วยยี่ที่เดียดีกาลามากันกองที่เดียวอย่างส่วนอันนี้อย่างเนี่ยอับยาอวายอย่างเนี่ยก้าวมาเลยเนาะ อันนี้ยังก้าวเนี่ยว่ายังก้าวเนี่ยเราที่ดูอะไรกันแต่ไม่ดูอะไรวัฒนธรรมอะไรแต่เนี่ยเราดาวมีเดียด้วยเดี๋ยวสังอาโซอาซาเดี๋ยวสงสารเนี่ยไปดูชาวิโรทัวร์ว่าอย่าสอบอย่างนี้ก็เราอย่าดีว่าแต่เนี่ยคนเนี่ยเนี่ยไปเดี๋ยวเป็นเนี่ยสาดเอาเดี๋ยวดีนั่นเองกลุ่มผู้ชาวิโรสุดเอามาองค์ที่ได้คนเนี่ยเสียดูองค์เยดูองค์นู้นเขาเสียดูอะไรกลุ่มผู้ชาวิโรสุดเอาโน้ยาวอะไรอันนี้ก็เดี๋ยวจะชาวิโรก้าวเดียวลอยอ
ကျားသာပရိနေတွေမှာကောင်းပါတယ်တနင်္ဂနွေနေ့နဲ့ကျားသာပရိနေတွေမှာလုံမယ်ဆိုရင်ပို့ပြီးတော့အောင်မြင်မှုရသည်မှာဖြစ်ပါတယ်ဒါတနင်္လာသာသမီများဆယ်လေးရဲ့ဆယ်လ2023နှစ်နှစ်ရဲ့ဆယ်လ2023ဒီတပတ်တော်ကလာမှာတွေ့ကြုံမယ်ကံကြမ္မာဆိုးကောင်းများအတွက်အားလုံးကိုဒုက္ခကြွယ်ပွင့်တဲတော်နမိတ်ဖျားပေးကြတာဖြစ်ပါတယ်နော် ကဲအင်္ဂါသာသမီများဆယ်လေးရက်ဆယ်လာ2023နှစ်ဆယ်ရက်ဆယ်လာ2023ဒီကြာလာတဲ့တဲတော်နမိတ်ကခွဲပလား၄လုံးဆိုတဲ့နမိတ်ဖြစ်ပါတယ်နော်ခွဲပလား၄လုံးဆိုတဲ့နမိတ်ပါခွဲပလား၄လုံးနမိတ်မှာကြတော့မလိုချင်တာတောင်ရတယ်ဆိုတဲ့ကံကြမ္မာနမိတ်ဖြစ်ပါတယ်နော် မလိုချင်တာတောင်ရတယ်လူတယောက်ကသစ်ပြောင်းမှာငုတ်တို့ကြီးထိုင်နေတာအဲခွဲပလားသုံးလုံးကရှေ့မှာအစီကြီးချတာတယ်အဲသူ့လေးတွေကလက်တစ်ဖက်ကသူ့ကိုခွဲပလားတစ်လုံးကိုလာပြီးတော့အတင်းပေးနေတဲ့နမိတ်ပေါ့အဲ့တော့မလိုချင်တာတောင်ရတယ်ဆိုတဲ့နမိတ်ဖြစ်ပါတော့အင်္ဂါသာသမီတွေဟာဒီကာလမှာအလောက်ကိုင်းနေခွင့်ရည်တွေခွင့်လန်းနေမလိုချင်တာတောင်ပေါ်များတတ်တဲ့အချိန်ကာလဖြစ်တယ်ရရှိတတ်တဲ့အချိန်
เราเปล่าไปเราไกลเนี่ยคุยเรื่องคุยแล้วเนี่ยการจะมาเข้าเนี่ยยาวลับสิเด้กายการจะพิจารณาดูว่าใช่เหมือนเราเนาะกายการจะพิจารณาดูว่าใช่เหมือนเราอะไรไม่เท่าก็ยุ่งไม่ใช่บุเวกันจะโจดมุ่งไม่ใช่อยู่ส่วนเนี่ยเองอาตมีเรื่องอยู่ยาวลับเลยเราไกลเนี่ยคุยเรื่องคุยแล้วเนี่ยอดอมไม่ได้เจ้าเปียตัวใดๆจริงอาลับเชื่อปะไอ้ดอก ยังอาตมีเรื่องดีก็พิจารณาหรอแก่เลี้ยวตัวเนี่ยอารมณ์ไงเนี่ยคุยเรื่องคุยแล้วนี่หรอเวลาจะเดียร์ยาลาจะเดียร์แต่เมื่อกว่าบาลูว่าไม่เลือดหรอเลยกว่าอะไรอย่างเงี้ยเอาเดียร์เดียวเนี่ยจูดูว่าไม่เจ๊เดียร์จูดูว่าเนี่ยนอนยังไม่จูดาเป็นตอนเนี่ยเลือดสั่งว่าไม่อารามาเดียร์จะว่าเสียงจีดีมาพิจารณาเนาะแล้วดีกันละมาเองอาตมีเรื่องเลือกกูไล่ชาติเราไม่รู้เลือกกูเนี่ยยาเดียร์ เงื่อนเนี่ยประเดี๋ยวกี่ตารีวะที่ก็ไล่ชาติเราไม่รู้เลือกกูเวลาเดียร์อ่าบางทีจะใช้กี่ตารีเซ็นจีได้เดี๋ยวจะมาอีเนี่ยประเดี๋ยวกี่ตารีก่อนเดี๋ยวที่นั่นเนี่ยประเดี๋ยวกี่ตารีเซ็นจีได้เดี๋ยวเนาะเชื่อในวันเนี่ยประเดี๋ยวนามาโก้เดินไล่ใจตามอยู่ดีเองอาตมีเดียแค่เดี๋ยวก็เราพยายามมีดอกมูนี่อะไรอยู่บ่เนาะก็เรามาดีว่าคดีเนี่ยเชื่อในอะไรอยู่บ่ได้เองอาตมีเดีย เชื่อไอ้หน่อยเนี่ยประเดี๋ยวแกบ่เนาะแล้วก็บาลูว่าเลยก็ว่านั่นเนาะยามีรออาเดียดีเอาเลยจูดาอาโทมาอมยิ้มยานี่เนี่ยจริงอาลับเชื่อไปเลยเนาะแต่เจ้าเองอาลับมีเรื่องการดาราเนี่ยไม่ยาทุบยอดเนี่ยการดาราเนาะแล้วเนี่ยประเดี๋ยวเนี่ยใส่บาลเลยบาจูดาบ่เมื่อเจเนี่ยประเดี๋ยวเนี่ยเวจะได้จอดลูกสาวมาลูมูเจเนี่ยประเดี๋ยวกี่ตารีปลายเดือนเนี่ยประเดี๋ยวกี่ตารีส่วนเลยเวมาดีไล่มาดีพัดามันนี่วันเนี่ยจูดาอาโทเดเนี่
Rigaro Kajama Gaune, Dua Bjene Mesuye, Alo Gaine, Quinere Quinlane, Tigai Nina Dwada de Chengalamu, Chita Barino. Hello, Inga does me the Rigalama, Joe Bede, Gangong de Yangue, Nino Yaune, Awayaune Kaumare, Nino Yaun, Awayaunu Kaumare. Now Tirolari, Ganame Durari, Wadana Bare. Inga does me the way, Donza, Nazo, no Naza, Donzo, no Zari, Nebadi, Shavido, Tuba. Yazo, Jazin Gurum, Yadio, Inga Nene Badere, Bandi, Sado, Dina, Nikalu, Budovido, Sudama. No Sidamino, Samusa, Inga Nene, Zidido, Zio, Zido, Duvano. No Zabe Bandu, Takumo, Taku, Sindira, Lili, Kalu, Budovido, Sudano, Yavare. No Inga does me the way, Yedida Lungans, on Ari Lomezu, eh? เองกาเนเนี่ยจาตาปรีณีฤดีอกางซုံးนี่ဖြစ်ပါတယ်เองกาเนเนี่ยจาตาปรีณีฤดีมาลุษาမှာဆိုရင်ပို့ပြီးတော့ကံကောင်းခြင်းအောင်မြင်ခြင်းတွေကိုရရှိစေမှာဖြစ်ပါတယ်เนาะဒါတော့เองกาသာသမီများဆယ်လေးရက်ဆယ်လာ 2022 လေလေဘောမှာပေါ့နော်လူတယောက်ကလှေကိုပြင်ပြင်မှန်မှန်ကြီးစွာနဲ့ပြင်မှန်ကြီးစွာနဲ့လှော်ခတ်နေတာပေါ့နော်လှိုင်းကလည်းထန်နေတယ်ပေါ့အဲ့ဒီလှေပေါ်မှာလူနှစ်ယောက်ပေါ့နော်ဒုက္ခတဲ့နှစ်ယောက်ကိုတင်းဆောင်ပြီးတော့လှော်ခတ်နေရတယ်ရှေ့မှာလည်းဓာတ်ချောက်လက်ကဟန်တာတားမြစ်ထားတယ်ဆိုတဲ့တင်္ကြန်နမိတ်ဖြစ်ပါတယ်အဲ့တော့ဘုရုသာသမီးတွေကဒီကလာမှာအလောက်ကိုင်းနေခွင်ရဲနေခွင်လ
ကိုကိစ္စတဲ့သူများကိစ္စကိုလိုက်ပြီးတော့တစ်ချိန်လုံးလှုပ်ဆောင်နေရတတ်တဲ့အချိန်ကာလမျိုးဖြစ်တတ်တယ်။ကိုကိစ္စကိုမလို့အောင်မိသားစုကိစ္စကိုလိုက်လုံနေရတတ်တဲ့ကိုကိစ္စကိုမလို့တော့ဘူး။နော်တကယ်ချင်းတဲ့ကိစ္စကိုလိုက်ပြီးတော့ကူညီပေးနေရတတ်တယ်။သူများအတွက်သူများအတွက်နေနဲ့ပဲ စိတ်မောလူမောဖြစ်နေရတတ်တဲ့အချိန်ကာလမျိုးဖြစ်တတ်ပါတယ်။ဒါဗုဒ္ဓသာသမီတွေအတွက်ကံကြမ္မာဖြစ်ပါတယ်။ဗုဒ္ဓသာသမီတွေရဲ့ကံစာရာဒီဒီကာလမှာစိတ်လဲပင်ပန်းတတ်တယ်လူလဲပင်ပန်းတတ်တယ်။
ก็เหตุเดียวกันแก่แก่จังสิบเป็นแม่ลูกเป็นแม่น้ำโอเป็นเนี่ยตุ้มย่าเหตุเดียวกันแก่แก่จังตัวไล่บาลูกสาวเนี่ยตุ้มย่าเหตุเจ้าตนาก็เจ้าตนาพี่เด็ดตุ้มย่าเหตุเชื่อชินเดียพี่เจ้าตนาดีก็เหตุเจ้าตนาพี่เด็ดไอ้ดอกสีม้อนลูกม้อนจงว่าจะเด็ดเชิงกะลาพี่ป่าเลยไอ้ดอกเจ้าไหนตัวเราบริวดาตมีเดียดีกะลามา เนาะกูด้วยแบบกูเปลี่ยนจีบกูเข้าเนี่ยเชิงกะลาพี่ป่าเนาะตุ้มย่ากี่ตาดีเวทเจ้าหนุ่มไล่ลมดีเนี่ยกูกี่ตาดีเลยกูเนเน่เลยสินะบ่เนาะงาบาลูอามเลยงาด้วยบาลูอามเลยงาด้วยบาซามเลยกูด้วยเลยเนเน่เลยด้วยบ่ตุ้มย่ากี่ตาดีเวทไล่ลมไล่ลมเนี่ยเอ็มดามาใช่เป็นแม่ดูเป็นแม่เชื่ออะไรเด็ดเชิงกะลาไม่รู้เชื่อได้ป่ะเอาอย่ารู้ว่าโดนอะไรเตี้ยวก็เจ้าโดนอะไรมาโดนอะไรเนาะ เราก็เป็นเออกูนี่ดาวน์อะไรกี่สายย่านไหนเนี่ยทำไมเดียวกันเนี่ยพี่ว่าตู้เป็นมันเองวะเนี่ยตัวยงจีโร่ย่าเรารู้ไม่เอาไม่เอาบูบานยาบ่ฮัลโหลจ่าเรียนเนี่ยพี่ว่าอัพเชดีสีโร่ย่าเดียจีเรียงเวรีไม่ย่าเรารู้เนาะเป็นเดียจีเรียงเวรีมาเลยพบมีได้เชียร์เรารู้อะไรมีเรื่องจอมาจะไปเลยแต่ถ้าบริวดาตมีเดียที่กล่าวมาจะคู่กูลงงานสาวนารีอาจารย์สีเดียวอ่างเดียบอร์เนียมา อาการเดียวพอเรียนยามาจะรู้อพยพกี่สาหรี่นั่นเองตีท้าวิโยจุดาดูที่เนี่ยเชิงกะลาพิบาร์เลยน้องเวจีเนี่ยบัตรเด็กกี่สาหรี่มาตัวเนี่ยบริวดาตมีเดียด้วยวิงเวทเทตช่วงวิยาปูบิจอมยานี่ระเดเชิงกะลาพิบาร์เลยน้องตุ้มยากี่สาหรี่ว่าจำอยู่บิดอ๋อเป็นสีรางอาราอามาแคนารีลงว่ามลูกที่เนี่ยเชิงกะลาพิบาร์เลยเนาะจอดเชียร์อีโรยเนี่ยบัตรเด็กกี่สาหรี่มาตัวเนี่ยเว้ยสวยมีตาจริงกี่สาหรี่ไล่บาสสามยอดบิดอ๋อ เจ้าหน้าที่จะจงว่าจะได้เลี้ยงยานี่เอาอาชีพนี้รวยมากจริงๆจงว่าจะได้เชิงกะลาอยู่เจ็ดปาร์เลยแล้วอาชีพเนี่ยพัฒนาเรื่องกิจการมาตัวนี้เว้ยมันน่ารู้เรื่องรู้ดีมีด้าดูเรื่องสวยมีด้าจริงๆว่าจะทำอยู่บิดอ๋ออาชีพอีโน่เนี่ยพัฒนาเรื่องกิจการมาเลยเว้ยยี่เวจีเป็นนายอยู่ไม่ยาวเป็นเนี่ยทิ้งออกจากจารันอยู่เรื่อยๆจงว่าจะไปแล้วบริวดาตมีเรื่อยด้วยดีกะลามาแกงงงดีเรื่อยยังด้วยอาศัยอย่างเนี่ยอาจจะอย่างเนี่ยเก่
ဒီနေ့ကျွန်တော်တို့ရဲ့မိသားစုအနေနဲ့ကြာလာတဲ့တဲတော်နမိတ်ကဆိုရင်၄၀၆စုံလို့၆၀၄စုံလို့စတဲ့နံပါတ်တွေကိုရှင်းပြီးတော့ထိုးပါ။မြတ်စွာဘုရားရှင်ကိုရောမြတ်ကြီးကိုဗုဒ္ဓဟူးနဲ့ပတ်သက်တဲ့ပန်းတွေအစားအသောက်တွေအသီးနှံတွေကလုပ်ပူတော်ပြီးတော့ဆုတောင်းပါ။ဗုဒ္ဓဟူးနဲ့ဆိုတော့ရွက်လာပန်းလို့နော်။နောက်တစ်ခုကလက်ဖက်တုပ်တို့လက်ဖက်ရည်တို့လမ်းမုံတို့တကုမုံတကုအစဉ
Now, Boru Dal Media, Ye did a long hand on Ari Lomazoin, Boru Nene, Taujani de Maloin, Pobido, Ajobe Jen, Kangoni, Omnian, Yashi de Mapchipale, Tara Boru Dal Mimia, Saleya Sela, Natana Zene, Tomani Bido, Nazaya Sela, Natana Zedondi, the Bada Galama Dwejuame, Kanima Sogomia Dwe, Duka Jewen, Teron May, Paja Bigger Apchipale, no? ကျာလာပရိသတ်သမီးများဆယ်လေးရဲ့ဆယ်လာ2012ဒီတော့နှစ်ရဲ့ဆယ်လာ2012ဒီတပတ်တာကာလမှာတွေ့ကြုံရမယ့်ကံကြမ္မာဆိုးကောင်းများတွေ့သူကကျေပွင့်တဲတော်နမိတ်ဖျားပြီးမှာဖြစ်ပါတယ်เนาะအဲကျာလာပရိသတ်သမီးတွေအတွက်ကျာလာတဲ့တဲတော်နမိတ်ကဆွမ်းအားရှင်ဆိုတဲ့နမိတ်ဖြစ်ပါတယ်ဆွမ်းအားရှင်ဆိုတာချင်းသေးကိုဖမ်းချုပ်ထားတဲ့နမိတ်ပါเนาะချင်းသေးကိုဖမ်းချုပ်ထားတဲ့မိမတယောက်ပေါ့ ကောင်းမမာတော့အင်ဖနတီဆိုတဲ့တသိပ်ပါပါတယ်ဒီမှာဆွမ်းအားကြီးတဲ့မိမတယောက်ကချင်းသေးကိုဖမ်းချုပ်ထားတဲ့နမိတ်ဒါကြောင့်ဒီနမိတ်မှာချင်းသေးကိုမိမကလွတ်ပေးလို့မရဘူးလွတ်လိုက်တာနဲ့ချင်းသေးကပြန်ကိုက်မှာဖြစ်တယ်အဲ့တော့အသေးပြပါလဲဆိုတော့တချိန်လုံးရုံးကန်နေရမယ်တချိန်လုံးသတိဝရိယနဲ့ဘဝကြီးကိုရှောင်လန်းနေရမယ်နမိတ်ဖြစ်ပါတယ်အဲ့တော့မောင်မြင်မှုလားဆိုတော့ ကျော်တော်ပြေသားသမီးတွေရဲ့ကံတရားဒီအောင်မြင်မဲ့ကံတရားမျိုးရှိတယ်အစဉ်ပြေမဲ့ကံတရားမျိုးရှိတယ်ကြိုးတက်မဲ့ကံတရားမျိုးရှိတယ်ကိုယ်ရည်ရွယ်ချက်ရည်မှန်းချက်အတိုင်းပေါင်းမြောက်ပြီးတော့အောင်မြင်မဲ့ကံတရားမျိုးရှိတယ်အဲ့တော့အလောကန်ခွင့်ရခွင့်လန်းနေဆိုရင်လည်းကိုကြိုးစားရင်ကြိုးစားသလိုအောင်မြင်မှုရတတ်တယ်အစဉ်ပြေမှုရတတ်တယ်အဖက်ဖက်ကနေပြီးတော့ဖိတ်ချမ်းသာခြင်းတွေရတတ်တယ
ဒီကိစ္စတွေမှာဒွဲလုံလာဝရိယလုံဝ
မလျှော့ပါနဲ့နော်မလျှော့ဘဲနဲ့ကြိုးစားအားထုတ်တင်တယ်ကြာသာပတိသားသမီးတွေဟာနောက်တော့ကနောက်ဆုံးလို့မရတဲ့အခြေအနေမျိုးဖြစ်ပါတယ်ကြာသာပတိသားသမီးတွေအတွက်ဒီကာလမှာကိုယ့်ရဲ့အလောက်ကန်အလောက်ကိစ္စနဲ့ပတ်သက်ရင်လည်းပဲကိုကနောက်ဆုံးလို့မရဘူးစေဝါးရေးနဲ့ပတ်သက်ရင်လည်းနောက်ဆုံးလို့မရဘူးနှလုံးသုံးလုံးဘလုံးဘွဲလောင်ကစားနဲ့ပတ်သက်တဲ့ကိစ္စတွေမှာဆိုရင်လည်းနောက်ဆုံးလို့မရဘူးကြားမီးကိုဆွဲထားသလိုနော်ရှေ့ကိုတွန်းပြီးတော့လှုပ်သွားမဲ့အခြေအနေမျိုးရှိပါတယ်အရေးကြီးတာကတော့ဘယ်တော့မှလက်မလျှော့ပါနဲ့လုံးဝကိုကိုစူးစမ်းထုတ်နေတဲ့ဝရိယကိုလုံးဝလျှော့ချမပြစ်လိုက်ပါနဲ့နော်ကြာသာပတိသားသမီးတွေဟာစင်စက်မပြတ်အားထုတ်နေဖို့လိုအပ်ပါတယ်ရေစံမှာလှော်ကန့်နေတဲ့လှေလိုပါပဲကိုယ်နားလိုက်တာနဲ့အောက်ပြန်ရောက်သွားတတ်ပါတယ်အကွာအချင်းလေးကောင်းလောက်ပြီးပန်းမဝင်ခင်မှာတက်မထောင်ပါနဲ့ဒါကြာသာပတိသားသမီးတွေအတွက်ကြားတယ်တဲတော်နမိတ်ဖြစ်ပါတယ်နော်ဒါကြာသာပတိသားသမီးတွေဟာဒီကာလမှာအလောက်ကိုင်းခွင့်ရခွင့်လန်းတွေအကြံသီးတွေစိတ်ကူးတွေရည်ရွယ်ချက်တွေရည်မှန်းချက်တွေငွေကြေးနဲ့ပတ်သက်တဲ့ကိစ္စတွေတေချာပေါင်းအစဉ်ကြေတတ်တယ်တေချာပေါင်းအောင်မြင်မှုရတတ်တယ်ကိုမျောလင်းသလိုတေချာပေါင်းဖြစ်မယ်ဒါပေမဲ့တခုပဲသတိထားပါလုံးဝလက်မလျှော့ပါနဲ့လုံးဝပော့ပော့တန်တန်သဘောမထားပါနဲ့တစ်ချိန်လုံးကြိုးစားနေပါတစ်ချိန်လုံးအားထုတ်နေပါတစ်ချိန်လုံးဇွဲလုံးလာဝရိယကြီးကြီးမားမားနဲ့ကြိုးစားအားထုတ်တင်ပါတယ်။နောက်အချင်းအိမ်တော်ရင်းနဲ့ပတ်သက်တဲ့ကိစ္စတွေမှာဆိုရင်တော့တယောက်နဲ့တယောက်အနိုင်ယူခြင်းသိတ်တွေများလို့အဆင်မပြေဖြစ်တတ်ပါတယ်။နော်တယောက်နဲ့တယောက်အနိုင်ယူခြင်းသိတ်တွေများလို့အချင်းအိမ်တော်ရင်းတွေမှာအဆင်မပြေဖြစ်တတ်ပါတယ်။နော်ငါသာလင်းအမှန်ငါသာလင်းတရားတယ်ငါလောက်တာညှတာတယ်ကိုပဲသူကလည်းသူပဲအဲ့မှာသူနဲ့ကိုနဲ့အဲ့မှာလွန်ဆွဲတာလုံးဆွေးရင်ဆွေးရင်လည်းအချင်းအိမ်တော်ကြီးဒီမှာအဆင်မပြေဖြစ်တတ်တယ်။အိမ်တော်ကွဲကိန်းတွေဘာတွေကတော့လုံးဝမရှိပါဘူးနော်။အဲ့တော့ကျွန်တော်ကြာသာပတိသားသမီးတွေအတွက်အကျိုးပေးတဲ့ကံကောင်းတဲ့အရာဆိုရင်တော့အဝါရောင်နဲ့အနက်ရောင်နဲ့ကောင်းပါတယ်နော်။အဝါရောင်လို့အနက်ရောင်လို့ကောင်းပါတယ်။နောက်ထီတို့ဓာတ်တွေကံသမဲတို့ဓာတ်တွေဝါသနာပါတဲ့ကြာသာပတိသားသမီးတွေဆိုရင်၅စာ9စုံ9စာ5စုံစတဲ့နံပါတ်တွေကိုရှာပြီးတော့ထိုးပါအော်မြတ်စွာဘုရားရှင်ကိုရောမြတ်ကြီးကိုကြာသာပတိဏံနဲ့ပတ်သက်တဲ့ပန်းနေအစာအတော့တွေအသီးနှံတွေကတ်လူပူသွားပြီးတော့ဆူတောင်းမှာကြာသာပတိဏံဆိုတော့ကျွန်တော်တို့ဘာရှိလဲပေါက်စီတို့မေမျိုးပန်းတို့နော်အဲပေါက်စီလူလို့ရတယ်မေမျိုးပန်းလူလို့ရတယ်မောဟင်းငါကတ်လို့ရတယ်အစဉ်ပြေတာတကုတ်ကုတ်ဘုရားကိုကတ်လူပူသွားပြီးတော့ဆူတောင်းမှာအညာခိုက်တွေပြေပြောက်ပြီးတော့ကောင်းကျိုးလိုရာဆန္ဒရရှိစေမှာဖြစ်ပါတယ်ကြာသာပတိသာသမီများ14ရက်10လ2023ကနေပြီးတော့20ရက်ဆယ်လာ2023ဒီတပတ်တာကာလမှာတွေ့ကြုံမဲ့ကံကြမ္မာစိုးကောင်းများတွေဒုက္ခကြေပွင့်တေရောနမိတ်ဖတ်ကြားပေးကြတာဖြစ်ပါတယ်နော်ကဲတောက်ကြသာသမီများတဲ့တောက်ကြသာသမီများ14ရက်ဆယ်လာ2023ခုနှစ်ကနေပြီးတော့20ရက်ဆယ်လာ2023ဒီတပတ်တာကာလမှာတွေ့ကြုံမဲ့ကံကြမ္မာစိုးကောင်းများတွေဒုက္ခကြေပွင့်တေရောနမိတ်ကတောက်ကြသာသမီတွေအတွက်ဘာနမိတ်ကြလဲဆိုရင်ဒုရှိချောင်းဆိုတဲ့နမိတ်ကြပါတယ်နော်ဒုရှိချောင်းနမိတ်ဒုချောင်းနေရာတဲ့ကောင်းငင်ကနေပြီးတော့ပြန်တန်းပြီးတော့ကိုယ့်ချီကိုစိုက်ရောက်လာတဲ့နမိတ်ဖြစ်ပါတယ်တဲ့နမိတ်တွေမှာဒုချောင်းဟာအောင်မြင်ခြင်းတွေကိုညွှန်ပြတာပါနော်အောင်မြင်ခြင်းတွေကိုညွှန်ပြတယ်အစဉ်ပြေခြင်းတွေကိုညွှန်ပြတယ်အခွင့်ရေးခွင့်လန်းတွေကောင်းတာတွေကိုညွှန်ပြတယ်ကိုယ်စိုက်ပျိုးတဲ့အပင်ကနေပြီးတော့အသေးပွင့်တွေဝေစားလာတယ်ဆိုတာကိုညွှန်ပြတဲ့တဲ့နမိတ်ဖြစ်ပါဒါမှမဟုတ်သက်သာသားသမီးတွေကဒီကာလမှာကိုယ့်ရဲ့အိမ်ကိုအလုတ်ကတကားခောက်ပြီးတော့ရောက်ရှိလာတတ်တယ်။အခွင့်အရေးတွေကတကားခောက်ပြီးတော့ရောက်ရှိလာတတ်တဲ့အချိန်ကလာဖြစ်တယ်။အဲ့တော့အလုတ်ကင်တွေအခွင့်အရေးတွေအခွင့်အလမ်းတွေစီးပွားရေးတိုးတက်ခြင်းတွေငွေကြေးနဲ့ပတ်သက်တဲ့ကိစ္စတွေဟာကိုယ်ကတကူတကလိုက်ရှာတာမဟုတ်ဘူး။အိမ်ယူနိုင်ရာရောက်တကားခောက်ပြီးတော့ရောက်ရှိလာတတ်တဲ့အချိန်ကလာဖြစ်ပါတယ်။အဲ့တော့တောက်ရသားသမီးတွေသတင်းကောင်းကြားရတာပေါ့နော်။နံပါတ်၁ကသတင်းကောင်းကြားရတတ်တယ်။နံပါတ်၂ကပြည်ပခရီးတွေနိုင်ငံခရီးတွေသွားဖို့ကြိုးစားအထုတ်နေတယ်သောကြသားသမီးတွေဆိုရင်လွယ်လွယ်ကူကူအောင်မြင်မှုရတတ်တဲ့အချိန်ကာလမျိုးဖြစ်တတ်တယ်။အဖက်ဘက်ကနေပြီးတော့အစဉ်ပြေတတ်တဲ့အချိန်ကာလမျိုးဖြစ်တတ်တယ်။အဖက်ဘက်ကနေပြီးတော့ကံကြမ္မာကောင်းနေရရှိတတ်တဲ့အချိန်ကာလမျိုးဖြစ်တတ်ပါ။နောက်ကလိုက်ရှာရမလို့ကိုကြီးကိုရောက်လာမှာ။နောက်ကိုကြီးကိုရောက်လာမှာ။အဲ့တော့စီးပွားတက်မတက်ဆိုရင်စီးပွားတက်မှာပေါ့။ကိုပိုင်လုပ်ငန်းစပြစ်မစပြစ်စပြစ်နိုင်တယ်။အော်လုပ်ငန်းတိုးချက်နိုင်လားတိုးချက်နိုင်တာပေါ့။အပေါင်းအသင်းမိတ်ဆွေတငယ်ချင်းတွေရောအာတိုင်းဝိုင်းပြီးတော့အင်မတန်ကောင်းတဲ့အချိန်ကာလဖြစ်တယ်။ငွေကြီးတွေရောနင်းမြုပ်နေတဲ့ငွေတွေတော့ပြန်ပေါ်လာတတ်တယ်။အဲတော့တောက်ကြသားသမီးတွေအတွက်ဒီတစ်ပတ်မှာကြတဲ့တဲတော်နမိတ်ရာဆိုရင်တော့အင်မတန်မှကောင်းသောနမိတ်အင်မတန်မှအကျိုးပေးကောင်းတဲ့နမိတ်အင်မတန်မှစိတ်ချမ်းသာစရာကောင်းတဲ့နမိတ်ဖြစ်ပါ
Now, Chi, you know, in a better Canada also, eh? Chi, you know, in a better Canada, Malebe, Taja, that mediator, Bono, Digaro, oh, Chi, in a better video, Yoshi Ladadabo. And a coach dua, coach you, Piana Yoshi Ladade, go Muda, coach you, Piana Yoshi Ladade, Piana video, Wayo Ladade, Wayo Lade, Kajaro, a good lesson in a good, no, a good needy, ne. อันนั้นอยู่เพียงแค่ยาวสิลาได้เดี๋ยวเราจะต้องจะตัดมีเดียด้วยดีกาลาดีมาจ้าเลยเดี๋ยวเราไม่กันหรอกอิบราฮิมเสียใจนะเดี๋ยวเขาเนี่ยการจะมันไม่เชื่อปากเลยเนาะไอ้เราต้องจะตัดมีเดียด้วยจูบีเรื่องการงานที่เรายังส่วนอภิญญาเนี่ยนี่ยังเนี่ยเข้ามาเลยเราที่รู้อะไรกันเนี่ยไม่รู้อะไรวัฒนธรรมอะไรต้องจะตัดมีเดียส่วนชาวซาเดโซโนเดซาชาวโซโนซาเรนเบติอุชาวิโรทูบา เราไม่ชอบยาจิงก็เราไม่ชอบเต้าจานนั่นเนี่ยประเดี๋ยวแบนเนี่ยซาดาวเดียดีนั่นเนี่ยกัลลูบุตรวิดอสุดดาวมาไอ้เราเต้าจานนั่นเราบาชิเลยเต้าจานนั่นส่วนแต่เจ็บแบนหรือเนาะแต่จ้าหรือแต่ดีหรือแต่ดอดีหรืออาเซียนจีราดก็รู้กัลลูบุตรวิดอสุดดาวมาเนาะเราเต้าจานนั่นเรียนด้วยยี่จีเรื่องงานสาวนารีเราไม่ส่วนเต้าจานนี่เนี่ยแต่เนี่ยกันเลยนี่เนี่ยเข้ามาเต้าจานนี่เนี่ยแต่เนี่ยกันเลยนี่มา ลงมาส่วนก็ลงงานสาวนารีมาผู้บิดอ้อมีมุยาดีมาพิบาร์เลยถ้าเราต้องจะตัดมีมีเสลี่ยเสลานราวนเซตตัวนี้บิดอ้อเนเซียเสลานราวนเซตตัวนี้จะไปดักลามาด้วยจอมเมกันจะมาสู้กามยาด้วยทุกข์เจ็บป่วยเจริญไม่พัจจ์ปีเกล้าพิบาร์เลยเนาะเกษตรในตัดมีเรื่อยจ้าละในเจริญไม่ก้าดูเสียจังสุดที่กระนั้นไม่พิบาร์เลยดูเสียจังไม่บ่เนาะดูเสียจังไม่ตัว ดูเดียวก็ดูเสียจังโอ้ปกโมมาแทนบิดอ้อว่าแรงที่แล้วโอ้แค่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 พิจารณาเนี่ยเลยยองกันนี่อะไรดีกันไม่พิจารณาดีนไม่ก้าวแต่มันนายเวียนแทนเนี่ยลูกได้แบบพูดอะไรดีกันไม่พิจารณาแต่สนิทดาวมีเรียดีกันละมาแต่มันนายเวียนแทนได้เนาะปกโมมาดีมาเป็นแม่เมย์ได้ไหมเอ็มรำมาใส่เป็นแม่ลูกเป็นแม่พิจารณาได้เอ็มรำมาใส่หมอลูกหมอพิจารณาได้จริงกันละพิจารณา เราไม่ได้เว้นแทนได้เลยใช่ไหมนักโกดูกายอับโบดูกายนักคุณเราตุ้มยาเกิดอะไรเนาะกงยงแทนนี่เลยสนิทดาวมีเดชินตรีท้าวเราไม่ได้เว้นแทนนี่เสียเอ๋ยส่วนเองปะข้อมามาจีเดอาเรียบเจ้าชาลัยบาจะช่วยอะไรเลี้ยงนี่เลยอาเรียบเจ้าชาลัยเราเล่าเท่ามาตัวนี้สนิทดาวมีเดชินกันละมาเอ็มรำมาเป็นแม่ได้เลยจริงกันละพิบัติ สเนดาดมีเดียเราเป็นแม่ได้เด้สเนดาดมีเดียมาดาวเวนเวดีอารีเป็นแม่ได้เด้เรามีดาวดูได้มาดูแลก็มาไปมาปิวก็มาลอยมาปิวก็ลอยมาเมก็ลอยมาพิมเมอะไรมีอะไรได้เราตุ้มยาดาวเวนไปดาวมาบุก็กูได้ดาวเวนอยู่ได้ดาวเวนอยู่ในรามโยได้เด็ดเช็ดได้รับบ่เราสเนดาดมีเดียดีกันละมาจอยจันทร์เราเป็นแม่เม เราไม่เป็นแม่ยิงส่วนจะโชคกิจอะไรอุลุชาลัยจะโชคกิจอะไรอุปกรณ์วันนี้เพดเท่าไรนี่อะไรก็เสียอิมลูกวันเนี่ยสเนดาดมีเด็บจอมเนี่ยอะไรก็เสียอิมลูกวันเนี่ยงามมิชีมาเชื่อบุลูมาด้วยวันเนี่ยงามมิชีเล็บเชื่อบาร์เนี่ยงามมาลอยมาเชื่อบุลูเลยเขาเนี่ยมาเทวันเนี่ยงามมิชีเล็บดูลูลูเชื่อตัววันเลยไหมแล้วก็อีกอย่างตัวนู้นเล็บอันนี้วันเลยไหมเราสเนดาดมีเด็บที่จะมาสเนดาดมีเด็บเสียอิลูกจีเนลูเด็บ ถ้าเราหงาลงมาพิมพ์มาว่าเราจุ้ยนี่เรื่องลู่เร่ดีมาเนาะมีเนี่ยได้ไหมแต่พี่เป็นพี่เป็นปกโคมมาแทนอ่ะใครอยากจูร้องไหมถ้าเรามาเสียบีรถแทนนี่รู้ถ้าเราไม่ได้เว้นมาแทนมาเนี่ยไม่ได้เว้นเราว่ามาแทนมาเนี่ยเนาะถ้าเราไม่เล่าไหนอุ้ยเอ็มเล่าไหนอุ้ยจะเว้นมาอยู่ไหนอุ้ยเนี่ยจะเว้นมาอยู่ไหนอุ้ยเจ้าว่าพูดมาเลยเนี่ยเจ้าว่า ไอ้สเนดาดมีเนี่ยว่าอาณาดาเดลูเรบานเองโบโซดาบาร์เองเนาะอาณาดาเดลูเรตัวอีโบโตเลยยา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 เลยเนี่ยเนาะที่มาจะใช้ลงยามนี่เนี่ยใครโจจ่าตัวเอาไหมไอ้เราไม่ได้เว้นแทนมาเนี่ยเราตุ้มยาเองเวจีเนี่ยประเดี๋ยวกี่จ่าเลยประเดี๋ยวชีราเลยงาราเลยอามาแคนาเลยลงมาไม่รู้ที่มาอู้ไอ้เราไม่รู้ตรงนู้นบอลลูนบอลลีเอี่ยมรู้บ้านเนี่ยเนาะก็โอ้เนี่ยก็แสนตัวเนี่ยตัวแสนแต่ยังแต่ยังไม่รู้บ้าน ก็มาเป็นเสด็จมาสิเลยแต่ที่อาบุมาลูกบ้านเนี่ยเราก็ได้เนี่ยเป็นเสด็จกิจการเจ้าเป็นเสด็จกิจการเวนด์วินบุ๊บเชิดตาบาร์เนี่ยทุกที่ท่าเดินเนี่ยเชิงกาลาบ้าแล้วก็บอกว่ากี่เรื่องโอ้ตาตาใหญ่ๆเลยแม่แม่เลยชาวเลนี่มาส่วนตัวนั้นดูเชิงไหนแป้นไหนโอ้ยาวชีมาบ้าแล้วล้อเล่มล้อเนี่ยมันนายวินเล่มแทนเนี่ย
ော်တာဝန်ယူနိုင်တဲ့ဟာလေးတွေနဲ့ပဲတာဝန်ယူပါနော်နောက်အိမ်တော်ရင်းနဲ့ပတ်သက်တဲ့ကိစ္စတွေမှာမိဘကိစ္စတို့ယောက်ျားမကိစ္စတို့ဆွေမျိုးသားချင်းတွေကိစ္စကိုအကြောင်းပြုပြီးတော့လင်မယားနှစ်ယောက်စကားများတတ်ပါတယ်အဲ့ဒါလေးတွေတော့အထူးသတိထားသင့်တဲ့အချိန်ကာလဖြစ်ပါတယ်နော်နောက်တစ်ခုကအခြေအနေပတ်သက်တဲ့ကိစ္စတွေမှာကိုချစ်သူရဲ့အခက်အခဲအကြောင်းပေါ့နော်ကို့မှာနည်းနည်းလေးစိတ်မောလူမောဖြစ်ရတတ်ပါတယ်ဒါကြောင့်စနေသားသမီးတွေကိုအထူးသတိပေးချင်တာကတော့ပတ်သက်ကိစ္စငွေချင်းနဲ့ပတ်သက်တဲ့ကိစ္စတခြားတခြားသောကိစ္စတွေမှာဆရာကြီးလုံးဝမလုပ်ပါနဲ့အငါမပါရင်မပြီးဘူးလို့လည်းမတွေးပါနဲ့ငါလုံးမဖြစ်မယ်လို့လည်းမတွေးပါနဲ့နော်သူ့လိုလိုဖြစ်သွားတတ်ပါတယ်မနိုင်ဝင်ထိုင်ရင်ထိုင်ရင်လည်းကိုယ်ပါရောပြီးတော့ဒုက္ခရောက်သွားတတ်ပါတယ်သူများကိုကူညီခြင်းနဲ့ဆိုရင်ကိုတိုင်ကောင်းမှမှာရှိဖို့အစဉ်ပြေမှဖြစ်မှာပါနော်တော့စနေသားသမီးတွေအတွက်အကျိုးပေးတဲ့ကံကောင်းစီတဲ့အရာကတော့အနဲ့ရောင်နဲ့အစိမ့်ရောင်နဲ့ကောင်းပါတယ်ထီတိုးတာတွေကံသမဲတိုးတာတွေဝါသနာပါတဲ့နော်စနေသားသမီးတွေဆိုရင်တဲ့ထီတိုးတာတို့ကံသမဲတိုးတာတွေကိုဝါသနာပါတဲ့စနေသားသမီးတွေဆိုရင်ခွန်တင်းနဲ့နှဲ့စာလေးစုံစတဲ့နံပါတ်တွေကိုရှာပြီးတော့ထိုးပါအယောင်ကကြတော့ sorry ပြန်ပြောပါမယ်နော်စနေသားသမီးတွေအတွက်အကျိုးပေးတဲ့ကံကောင်းစီတဲ့အယောင်ကအဖြူရောင်နဲ့အစိမ်းရောင်နဲ့ဖြစ်ပါတယ်။နောက်ထီထိုးတာတွေကံသမဲတို့တွေဝါသနာပါတဲ့စနေသားသမီးတွေဆိုရင်နှစ်အစ၄စုံစတဲ့နံပါတ်တွေကိုရှာပြီးတော့ထိုးပါ။မြတ်စွာဘုရားရှင်ကိုယ်တော်မြတ်ကြီးကိုတင်းလာနန်းနဲ့ပတ်သက်တဲ့ပန်းတွေအစားအသောက်တွေအသီးနှံတွေကတ်လူပူဇော်ပြီးတော့ဆုတောင်းပါ။တင်းလာနန်းဆိုတော့ဂန်းကော်ပန်းတို့ဂန်းကော်ညွန့်တို့စတဲ့ဟာတွေနော်ကော်ဖီတို့ကိတ်မုံတို့လှူပြီးတော့ဆုတောင်းလို့ရပါတယ်။နောက်စနေသားသမီးတွေအတွက်အရေးကြီးတဲ့လုပ်ငန်းဆောင်တာတွေလုပ်မယ်ဆိုရင်တနင်္လာနေ့နဲ့ဗုဒ္ဓဦးနေ့တွေမှာရွေးချယ်ပြီးလုပ်ပါပို့ပြီးတော့ကံကောင်းခြင်းတွေအောင်မြင်ခြင်းတွေတေချာပေါက်ရရှိတွေမှာဖြစ်ပါတယ်ဒါတော့စနေသားသမီးများ14ရက်နေ့ကနေ20ရက်နေ့အထိတပတ်တာကာလမှာတွေ့ကြပါမယ်ကံကြမ္မာအစိုးကောင်းများအတွက်ဒုက္ခကြေပွင်ကဲတော်နမိတ်ဖတ်ကြားပေးကြတာဖြစ်ပါတယ်နော်ကျွန်တော်တို့မင်းသိင်္ဂါချန်နယ်ကနေဆက်လုပ်နေတာပါပဲ။ကျွန်တော်တို့ရဲ့မင်းသိင်္ဂါချန်နယ်အားဆိုရင်ဒီဟောရမြဘုရားဥစားပြီးပြန်ဆက်လုပ်နေတဲ့ချန်နယ်ပဲ။ညဒါကြောင့်မို့ကျွန်တော်ရဲ့ချန်နယ်ကိုပြန်ဆက်လုပ်နေတာပါ။ညပါ။ဟောရမြဟောတာများအမြဲတမ်းဆင်နေတဲ့အတွက်လည်းမိခင်အားလုံးကိုတောင်းအောင်လေးမြောင်ဆက်လုပ်ဖို့ပြည်လို့မြတ်ကျေးဇူးအများကြီးတင်ပါတယ်သာပိစေယောတိဇာနေငါနိဇာနသမုဒ္ဒကာနမာနသမုဒ္ဒာနိသရူပာနဇာနာပိစေနပိစေယောမဂ္ဂပိစေယောတိမဂ္ဂငါနိမဂ္ဂသမုဒ္ဒကာနမာနသမုဒ္ဒာနိသရူပာနမဂ္ဂပိစေနပိစေယောသမောဒ္ဒပိစေယောတိသရမောကနာတုဝိနောအညမညသမောဒ္ဒပိစေနပိစေယောဝိပါဒ္ဒပိစေယောတိရူပိနောဓမ္မာတုဝိနောဓမ္မာနဝိပါဒ္ဒပိစေနပိစေယောအတိပိစေယောတိသရမောကနာတုဝိနောအညမညအတိပိစေနပိစေယောသတ္တရောမဟာဘူတာအညမညအတိပိစေနပိစေယောဘောကနေကေနမရူပံအညမညအတိပိစေနပိစေယောစိတ်တဉ္စီကဓမ္မစိတ်တမုဒ္ဒာနုဘာနအတိပိစေနပိစေယောမဟာဘူတာဘူတာနုဘာနအတိပိစေနပိစေယောသက္ကာနသက္ကဝိညာဏဓာတုယာတံသမုက္ကနိသရမဏေအာတိပစီနပစေယောသောတာနသောတာဝိညာဏဓာတုယာတံသမုက္ကနိသရမဏေအာတိပစီနပစေယောဘာနာယေကနဝိညာဏဓာတုယာတံသမုက္ကနိသရမဏေအာတိပစီနပစေယောဇိဝဝိညာဏဇိဝဝိညာဏဓာတုယာတံသမုက္ကနိသရမဏေအာတိပစီနပစေယောကာယယေကဝိညာဏဓာတုယာတံသမုက္ကနိသရမဏေအာတိပစီနပစေယောရူပာနသက္ကဝိညာဏဓာတုယာတံသမုက္ကနိသရမဏေအာတိပစီနပစေယောသတ္တာနသောတာဝိညာဏဓာတုယာတံသမုက္ကနိသရမဏေအာတိပစီနပစေယောခန္ဓာယေကနဝိညာဏဓာတုယာတံသမုက္ကနိသရမဏေအာတိပစီနပစေယောရသနသုဝဝိညာဏဓာတုယာတံသမုက္ကနိသရမဏေအာတိပစီနပစေယောဘုဒ္ဓဘာယေကဝိညာဏဓာတုယာတံသမုက္ကနိသရမဏေအာတိပစီနပစေယောရူပာနသတ္တာနကနာယတနာဟာတနာဘုဒ္ဓဘာမနောဓာတုယာတံသမုက္ကနိသရမဏေအာတိပစီနပစေယောယံရူပနိတိယမနောဓာတုသာမနောဝိညာဏဓာတုသာဝတ္တနိသံဃာကတော်ဓာတုယာသမနောဝိညာဏဓာတုယာသာတံသမုက္ကနိသရမဏေအာတိပစီနပစေယောနာတိပစေယောဒီသမန္တနိယုဒ္ဓစိတ္တစေတိကဓမ္မဘုဒ္ဓဂရဏစိတ္တစေကဓမ္မနာတိပစီနပစေယောသီကရပစေယောဒီသမန္တဥက္ကဒါစိတ္တစေတိကဓမ္မဘုဒ္ဓဂရဏစိတ္တစေကဓမ္မနာဥက္ကဒါပစီနပစေယောဟ
เอาเกิดอะไรเสียงเอาดีสระร้องตอนนั้นดีนะเนี่ยแม่เนี่ยเอาเกิดอะไรเสียงนะเป็นเสียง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 เสีย
อาณาเอานาคานาวิญญาณธาตุยาธรรมกานิสารมานะเอากระดาษไปเสียนะไปเสียยอสิวะยานะสิวะวิญญาณธาตุยาธรรมกานิสารมานะเอากระดาษไปเสียนะไปเสียยอไอ้นาคาวิญญาณธาตุยาธรรมกานิสารมานะเอากระดาษไปเสียนะไปเสียยอรูปานะสกุวิญญาณธาตุยาธรรมกานิสารมานะเอากระดาษไปเสียนะไปเสียยอตัตตานะตัตตาวิญญาณธาตุยาธรรมกานิสารมานะเอากระดาษไปเสียนะไปเสียยอ อาตานะสิวะวิญญาณธาตุยาธรรมกานิสารมานะเอากระดาษไปเสียนะไปเสียยอพุทธบายะนะกาวิญญาณธาตุยาธรรมกานิสารมานะเอากระดาษไปเสียนะไปเสียยอรูปานะตระนะกานายะตนะอาตานะพุทธบายะมโนธาตุยาธรรมกานิสารมานะเอากระดาษไปเสียนะไปเสียยอยะนิวะนิเตยะมโนธาตุสามโนวิญญาณธาตุสาวะเตนิยะนิวะมโนธาตุยาสามโนวิญญาณธาตุยาสาธรรมกานิสารมานะเอากระดาษไปเสียนะไปเสียยอ ที่สี่อันนี้ดีด้วยในที่เดิมพระรามาจันทร์เราเรียนไม่ได้งาชันเองกูจีสิรุปริตรอาลุสัยชันนะเจ้ากูจะมาเจเนปีตุนยาบาส